ወዔዛና ንጉሠ አክሱም ወሐሚር ወሬድ ወከሱ ወሰበእ ወሰልሐይን ወጸረት ወሐበሸት ወብገ ንጉሠ ነገሥት ወልዱ ለማሕረም ዘአይተ መውአ ለጨር አጭሪሮሙ ሕዝበ ብገ። ወፈነውነ እኅዌን ሸዓዛናሃ ወሐዲፋሃ ይጭጳእዎሙ። ወበጺሖሙ ብሒር ገነዩሎሙ ስድስቱ ነገሥት ምስለ አሕዛቢሆሙ ወገንዮሙ። አፍለስዎሙ እብሒሮሙ ምስለ ደቂቆሙ ወአሕዛቢሆሙ ወእንስሳሆሙ። ኍልቈ ሰብኦሙ ዘስድስቱ ነገሥት 444። ወላህሞሙ 312። ወበግዖሙ 5224። ወእንስሳ ዐውዶሙ 677። ወሴሰይዎሙ እምአሚር አውፅእዎሙ እምብሒሮሙ ለለ ዕለት ኅብስተ ዐለስ 2020 ወሼጋ ጽግበት። እዘይስተይዎሙ ሹወ ወወይነ ጽግበት አውራኅ አርባዕቱ። ወበጺሖሙ አክሱም መንገለነ አልበስናሆሙ በስፉሕ ሰብኦሙ ወአሰርገውነ ነገሥቶሙ። ወፈነውናሆሙ ይግበሩ ብሒረ መጫ ደወለ ብሒርነ። ወኮኑኒ ይሴስይዎሙ በህየ ወፈተትናሆሙ ለለ አሐዱ ንጉሥ አሐዱ ላህም 41009 ኮነ ለስድስት ነገሥት 25140። ወአቦእነ አኰቴት ለማሕረም ዘወላዲነ ምስለ ዘወርቅ አሐዱ ወዘብሩር አሐዱ ወዘጸሪቅ ሥለስቱ። ወጸሐፍኩ ዘጽሕፈት ወሼምኩ ወአማኅፀንኩ ለአስቴር ወብሒር ወለማሕረም ዘወላዲነ። ወለእመ ቦ ዘአማሰኑ ለዘእብን ጸለሉ ወንኬት ለይኩን። ወዘመዶ ወውሉዶ እምብሒር ለይስዐው ወእመሸዎ ለይትበተክ። ወበከመ ሼምናሁ ለይድልዉኒ ለነ ወለሀገርነ ለዝሉፉ ወአቦእነ ለማሕረም ሥዋተ ወበዲሐ። ዔዛና መልከ አክሱም ወሕምያርም ወሬዳንም ወሰልሐይንም ወሰበእም ወሐበሸትም ወጸያምም ወጸረድም ወከሱም ወብገም መልከ መልካን ብን ማሕረምም ዘአይተ መውአም ለጨርም ዘአጭሪሮሙም ሕዝበ ብገ ፈነውነ እኅዌን ሸዓዛናሃ ወሐዲፋሃም ይጭጳእዎሙ። ወበጺሖሙ ብሒርም ደሐሩም ሎሙ ስድስቱ ነገሥት ምስለ አሕዛቢሆሙ ወገንዮሙ። አፍለስዎሙ እምብሒርም ምስለ ደቂቆሙ ወእንስቶሙ ወአሕዛቢሆሙ ወእንስሳሆሙ። እንዘ ኍልቈ ሰብኦሙ ዘስድስቱ ነገሥት 4400፣ ወላህሞሙ 312፣ ወበግዖሙ 5224፣ ወእንስሳ ዐውድ 677። ወእዘ ሴሰይዎሙ እምአሚር አውፅእዎሙ እምብሒሮሙ ለለ ዕለትም ኅብስተ ዐለስ 2020 ወሼጋ ዘየአክልም። እንዘ ይስተይዎሙ ሹወ ወወይነ ጽግበትም አርባዕቱ አውራኅም። ወበጺሖሙም አክሱምም መንገለነም አልበስናሆሙም በስፉሖሙም ሰብኦሙም ወአሰርገውናሆሙም ነገሥቶሙ። ወፈነውነሆሙ ይንብሩ ብሔረ መጥአ ደወለ ብሔርናም። ወኮኑኒ ይሴስይዎሙ በህየ ወፈተትንሆሙ ለለ ንጉሥ ላህም 14109 ይከውን ለስድስቱ ነገሥት 250104። ወአቡእነም ለመሕርምነም ለዘወላዲነም አኰቴትም ምስለ ዘወርቅ አሐዱ ወዘብሩር አሐዱ ወዘጸሪቅ ሠለስቱ። ወአጽሐፍነ ዘጽሕፈት ወሼምነም ወአማኅጨነም ለዐስተርም ወለብሔርም ወለመሕርም ለዘወላዲነም። እመኬ ቦ ዘአመሰኑ ለዘእብን ጸለሉ ወንኬት ለይኩንም፣ ወዘመዶም ወውሉዶም እብሔር ለይሽዑ፣ ወእም ምሽዎም ለይትበተክ። ወበከመ ሼምናሆም ለዘእብን ለይድልውኒ ወለሀገሪ ለዝሉፎም።